ܡܫܘܪܐ ܠܗ ܓܘ ܡܕܝܢܬܐ ܕܒܓܕܕ ܚܘܪܩܢܐ ܕܠܘܡܕܐ ܬܒܝܠܝܐ ܫܒܝܥܝܐ ܕܒܪܘܝܘܬܐ ܘܡܛܪܣܬܐ ܒܫܘܬܦܬܐ ܕܒܨܘܝ̈ܐ ܡܢ ܓܘ ܐܬܪܐ ܕܥܝܪܩ ܘܠܒܕܪ ܡܢ ܐܬܪܐ، ܒܢܝܫܐ ܕܣܢܕܬܐ ܕܒܨܘܝܐ ܝܘܠܦܢܝܐ ܘܡܥܙܙܬܐ ܕܡܛܪܣܬܐ ܘܒܪܘܝܘܬܐ ܘܣܪܬܝܗܝ ܒܡܪܘܝܬܐ ܐܡܝܢܬܐ. برعاية كريمة من دولة رئيس الوزراء المحترم. ܒܪܥܝܘܬܐ ܕܪܫ ܘܙܝܪ̈ܐ ܘܒܚܝܪܘܬܐ ܕܘܙܝܪ ܡܠܦܬܐ ܥܠܝܬܐ، ܦܝܫ ܠܗ ܥܒܝܕܐ ܠܘܡܕܐ ܬܒܝܠܝܐ ܝܘܠܦܢܝܐ ܕܒܪܘܝܘܬܐ ܠܓܗܐ ܕܫܒܥܐ، ܒܡܫܘܬܦܬܐ ܕܙܘܕܐ ܡܢ 1208 ܡܫܘܬܦܢ̈ܐ، ܕܡܘܩܪܒ ܠܗ ܒܘܨܝ̈ܐ ܝܘܠܦܢܝ̈ܐ ܘܡܒܥܢܘܬܐ ܘܐܡܢ̈ܐ ܫܦܝܪ̈ܐ، ܘ18 ܕܘܠܝܬ̈ܐ ܡܫܘܬܦ ܠܗܝ ܘܪܒܐ ܐܚܪ̈ܢܐ ܠܐ ܡܨܐ ܠܗܝ ܒܥܠܬܐ ܕܐܝܟܢܝܘܬܐ ܕܦܠܫܐ ܕܗܕܝܐ. صراحة يعتبر مؤتمر الدولي السابع للإبداع والابتكار. ܒܕܘܙܘܬܐ ܐܗܐ ܠܘܡܕܐ ܡܟܦܫܢܐ ܝܠܗ ܠܡܒܥܢܘܬܐ ܘܒܘܨܝ̈ܐ ܝܘܠܦܢܝ̈ܐ، ܘܚܫܝܒܐ ܝܠܗ ܚܕ ܡܢ ܠܘܡܕ̈ܐ ܕܐܝܬ ܠܗ ܝܘܩܪܐ ܬܒܝܠܝܐ ܘܕܘܟܬܢܝܐ، ܟܕ ܒܨܘܝ̈ܐ ܘܡܒܥܢ̈ܐ ܬܦܩܝ ܒܚܕܕܐ ܓܘ ܐܗܐ ܠܘܡܕܐ ܫܦܝܪܐ، ܘܒܝܬ ܨܘܒܐ ܕܡܫܪܩ ܩܡ ܗܘܐ ܠܗ ܓܪܐ ܓܘ ܪܥܝܘܬܐ ܘܣܢܕܬܐ ܕܐܗܐ ܠܘܡܕܐ ܪܒܐ، ܘܒܚܝܠܐ ܕܐܠܗܐ ܗܘܝܐ ܡܢܬܝܬܐ ܠܟܠܝܗܝ ܡܫܘܬܦܢ̈ܐ. ܚܒܝܫ ܠܗ ܠܘܡܕܐ ܬܘܝܬ̈ܐ ܝܘܠܦܢܝ̈ܐ ܘܓܠܚ̈ܐ ܘܦܨܝ̈ܐ ܘܒܝܬ ܓܠܚ̈ܐ ܕܒܪܘܝܘܬܐ ܘܡܛܪܣܬܐ، ܒܫܘܬܦܬܐ ܕܡܠܠ̈ܐ ܡܢ ܡܓܘܒܝ̈ܐ ܐܟܕܝܡܝ̈ܐ ܕܗܘܡܙܡ ܠܗܘܢ ܒܘܬ ܡܠܘܐ̈ܐ ܐܝܟ ܗܘܢܐ ܨܢܝܥܐ ܘܦܘܠܚܢ̈ܐ ܚܕܬ̈ܐ ܘܣܘܝܦ̈ܐ ܡܚܕܘܪ̈ܝܐ. اليوم يكرم نخبة من العلماء. ܐܕܝܘܡ ܦܝܫܐ ܝܠܗ ܡܝܘܩܪܐ ܝܕܘܥ̈ܐ ܪ̈ܫܝܐ ܒܪܥܝܘܬܐ ܕܪܫ ܘܙܝܪ̈ܐ، ܟܕ ܗܠܒܬ ܒܒܪܘܝܘܬܐ ܘܝܕܘܥ̈ܐ ܐܬܪܐ ܒܬ ܗܘܐ ܡܢܬܝܢܐ، ܘܐܢܐ ܝܘܢ ܚܕ ܡܢ ܡܫܘܬܦܢ̈ܐ ܘܐܝܬ ܠܝ ܬܪܝ ܡܒܥܢܘܬ̈ܐ، ܘܚܕܐ ܐܚܪܬܐ ܒܐܘܪܚܐ ܝܠܗ، ܘܡܡܬܘܠܐ ܝܘܢ ܠܘܙܝܪܘܬ ܡܥܡܘܪ̈ܐ ܘܡܫܟܘܢ̈ܐ. اليوم أنا مشارك ببراءة اختراع ماليزية تحضير مواد نانو. ܐܕܝܘܡ ܡܫܘܬܦܐ ܝܘܚ ܒܡܒܥܢܘܬܐ ܕܡܗܕܘܪܐ ܡܠܘܐܐ ܕܢܢܘ ܡܢ ܡܠܘܐܐ ܡܘܒܕܐ ܐܘ ܡܘܦܠܚܐ، ܐܝܟ ܬܝܪ̈ܐ ܕܪܕܝܬܐ ܡܘܦܠܚܐ. ܘܐܗܐ ܦܘܠܚܢܐ ܚܒܫܐ ܝܠܗ ܪܒܐ ܣܪ̈ܢܐ، ܐܝܟ ܥܒܕܬܐ ܕܬܝܪ̈ܐ ܫܟܪܐ، ܘܥܒܕܐ ܥܠܝܗܝ ܚܕܟܡܐ ܣܘܥܪܢܘܬ̈ܐ ܠܡܦܠܘܛܐ ܡܢܗ ܡܠܘܐܐ ܕܢܢܘ، ܐܝܟ carbon nanotube ܘcarbon nanosphere. ܐܢܝ ܕܐܝܬ ܠܗܝ ܐܢܢܩܝܘܬܐ ܝܘܠܦܢܝܬܐ ܘܐܩܢܘܡܝܬܐ، ܟܕ ܐܚܢܢ ܡܝܬܘܝܐ ܝܘܚ ܐܠܝܗܝ ܡܢ ܡܠܘܐܐ ܡܘܦܠܚܐ، ܘܗܠܒܬ ܐܗܐ ܡܢܕܝ ܫܪܝܐ ܝܠܗ ܠܪܒܐ ܩܛܪ̈ܐ ܕܓܘ ܡܚܕܘܪܐ. ܘܐܢܝ ܡܠܘܐܐ ܕܢܢܘ ܒܚܪܝܘܬܐ ܦܝܫܝ ܡܘܦܠܚܐ ܓܘ ܬܘܚܒܐ ܫܡܫܝܐ ܘܓܘ ܒܢܝܐ ܘܓܘ ܐܣܝܘܬܐ ܘܫܪܟܐ. يعني أنا جداً فرحت إنه يعني بلدنا دا ينتج هيك إنتاج. ܐܢܐ ܪܒܐ ܝܘܢ ܚܕܝܬܐ ܕܐܬܪܢ ܥܒܕܐ ܝܠܗ ܗܕܟܐ ܦܘܠܚܢ̈ܐ ܡܪܕܘܬܢܝ̈ܐ ܘܝܘܠܦܢܝ̈ܐ، ܟܕ ܐܚܢܢ ܗܕܝܐ ܡܫܘܪܐ ܠܢ ܓܘ ܐܗܐ ܐܘܪܚܐ. ܘܐܢܐ ܩܡ ܥܕܢܐ ܡܫܘܬܦܬܐ ܝܘܢ ܐܝܟ ܗܕܡܬܐ، ܐܝܢܐ ܒܐܗܐ ܫܢܬܐ ܡܫܘܬܦ ܠܝ ܒܚܕ ܟܬܒܐ ܕܝܝ. ܢܝܫܐ ܕܠܘܡܕܐ ܝܠܗ ܣܢܕܬܐ ܕܡܚܕܘܪܐ ܕܒܪܘܝܘܬܐ ܘܣܛܪܣܬܐ ܓܘ ܐܬܪܐ ܕܥܝܪܩ، ܘܡܥܙܙܬܐ ܕܫܩܠܝܗܒܐ ܘܗܝܪܬܐ ܒܝܠ ܫܘܬܐܣ̈ܐ، ܘܡܫܢܝܬܐ ܕܬܚܡܢܝܬ̈ܐ ܝܘܠܦܢܝ̈ܐ ܠܬܪܡܝܬܐ ܡܘܠܚܡܐ ܠܬܫܡܫܬܐ ܕܡܪܘܝܬܐ ܘܩܢܘܡܝܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.